ब्रह्म और असुरी गर्भरे स्वामी ब्रह्म और असुरी गर्भरे चिंता करो ना लो चिंता करो ना दशमुन धरी जन्म करिछि नाम देवा दशमुन धरी जन्म करिछि नाम देवा ए मा दशानन कौन कहले दुखरे काटिबे ऋषिराज ताले मो पर तेल कण अछि कि तबे आ चिंता कण ओ हेला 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 वर्तमान पोक नहीं छाला निर्मल झररे गाधाई दब ए स्वामी अरे झियो माने आस आश्रम को जीवा पुओ को निर्मल जल रे गाधाई दबो चलो मौसी चलो ए स्वामी चलंत चलो पकड़ आज जो अशुभ लक्षण आमको विचलित करी सब कहीं यही सब विषय नहीं आलोचना करवा देवगिरी बृहस्पति आपण तो सर्वज्ञ पुरुष कही पार्बे कि गुरुदेव यही सब कहीं शुणे तुम्हें आश्चर्य हेब देवता मान घोर विपद आसी जाइछि सावधान हेबा पड़िबा इंद्रदेव सावधान। अच्छा गुरुदेव ताहेले कहतु देवता को ऊपर पड़ी के विपद कहतु सुनबा गुरुदेव कहबी सुन कहबी सुन
କୁହନ୍ତୁ କହିବି ଶୁଣେ ଶୁଣି ଯାହା ଦେବ ରାଜା ଶୀଘ୍ର କୁହନ୍ତୁ କହୁଛି କଥା ଶୁଣି ଯାହା ଦେବ ରାଜା ଆଚ୍ଛା କୁହନ୍ତୁ କହୁଛି କଥା ଶୁଣି ଯାହା ଦେବ ରାଜା ଶୁଣିଲେ ମନେ ତୁମର ଶୁଣିଲେ ମନେ ତୁମର ଲାଗିବ ଚିନ୍ତା ଆଚ୍ଛା କୁହନ୍ତୁ ଶୁଣି ଯାହା ଦେବ ରାଜା କହୁଛି କଥା ଶୁଣି ଯାହା ଦେବ ରାଜା ତାପରେ କହିଲା ଗୁରୁଦେବ ବ୍ରହ୍ମ ହଉଛେ ବିଶ୍ୱର ଋଷି ମର୍ତ୍ତ୍ୟପୁରେ ଜନ୍ମ କରିଛି ଧନ୍ୟବାଦ ଗୁରୁଦେବ ଅସୁରୀ ଝିଅକୁ ରଖି ପୁତ୍ର ଏକ ଜନ୍ମ କରିଛି ଆଚ୍ଛା ଗୁରୁଦେବ ଅସୁରୀ ଝିଅକୁ ରଖି ପୁତ୍ର ଏକ ଜନ୍ମ କରିଛି ଦଶ ମୁଣ୍ଡ ଗୋଟାଏ କ୍ଷୀର କହିଲେ ଦଶ ମତେ ଗୋଟାଇছিল ପ୍ରଭୁ ଦଶ ମୁଣ୍ଡ ଗୋଟାଏ କ୍ଷୀର ପାଦ ଦୁହିଟା ଶୁଣି ଯାହା ଦେବ ରାଜା କହୁଛି କଥା ଶୁଣି ଯାହା ଦେବ ରାଜା ତାହେଲେ ସେହି ଦୁଷ୍ଟ କିଛି ଦିନ ପରେ ସ୍ୱର୍ଗ ଆସନ ଅଧିକାର କରିପାରେ ଗୁରୁଦେବ ଇନ୍ଦ୍ରଦେବ ଖାଲି ସେତିକି ନୁହେଁ ଆଉ ଦୁଇ ଭାଇ ଗୋଟେ ଭଉଣୀ ଜନ୍ମ କରି ଦୈତ୍ୟ କୁଳକୁ ମାନ ଉଡ଼ାଇବେ ସମସ୍ତ ଦେବଗଣ ମାନଙ୍କୁ ପାଦ କଟାଇବେ ଗୁରୁଦେବ ପାଦ କଟାଇବେ ଗୁରୁଦେବ ତାହେଲେ ସେହି କଳଙ୍କରୁ ବଞ୍ଚିବା ପାଇଁ ଲୋକଙ୍କ ତାଙ୍କୁ ପଚାରି ବୁଝେ ଗୁରୁଦେବ ଆରେ ଚାଲ ଯିବା ଚାଲ ଆରେ ଶୀଘ୍ର ଚାଲ